କାଁ ହେଲା? ମାଲ୍। ମାଲ୍? ହୁ ଦେ। ଭଲ୍ ଅଛି। ଏ ତ ବାଡ଼ନି ଧରି ବାଡ଼ା ବୁଲଲାନ ନା। ବାଡ଼ା ବୁଲଲେ କାଁ ହେଲା ଯେ? ଗରିବ ଲୋକ୍ ରହିସ୍ ନି ରେ। ଗରିବ ଲୋକ୍ ରହିଲେ ମିଶା ମୁଇଁ ଏକା ନେବି। ମୁଇଁ ତ ବୁଝିଗଲି ଯେ ତୋର ରାଇକେ କେନ୍ତା କରି ବୁଝାଇବୁ? ଆଖି ଦେଖି ଦେଖି ଆନୁସ୍ କି ନା ଦେଖି ଆନୁସ୍ ରେ, ଶଳା ବୁଢ଼ା। ଏ ବୁଆ। ନା, ନା, ମୁଇଁ ଜାନି ସେ ଗରିବ ଲୋକ୍ ନୁ ଆଏ। କେନ୍ତା କରି ନୁ ଆଏ? ତାର ମାଲିକ ଦେଖ। ଆଜିକାଲି ଗରିବ ଲୋକ୍, ନନା, ଏ ନନା। ମୋର୍ କାଜେ ଏକ ନମ୍ବର ପିଟିସ୍ ନାନା। ଯେ ଆମେ ଅଲଗା ତାନେ କନିଆ ଦେଖା ଯିବାର ହେଲା। ତାଙ୍କେ କହିଦେସ ଅଲଗା ତାନେ କନିଆ ଦେଖିଲା ବୋଲି। ଏବେ ଆକେ ମୁଇଁ ଯେନ୍ତି କରି ପଟାଇବାର ଅଛି ଏକା। ଏକ, ଦୁଇ, ତାରପଛେ ତିନି। ତୋର ପ୍ରୋବ୍ଲେମ କାଟା ବେ? 1 ଫର୍ 3, I love you. ତୁ ଜାନଛୁ ମୁଁ କିଏ? Madam, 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 please, madam, please, ମାଙ୍କାଇବା ଟାଇମ୍ ଆସୁଛି। କାଲି ନାଇଁ ମ୍ୟାଡାମ, ଟିକେ କୁହ ପରା, କିଛି ହେଲେ କୁହ। ମୁଁ ଗାଡ଼ିରେ ଚଢ଼ି ଯାଉଥିଲି ଆରି ଦେଖିଲି ଯେ ବାଡ଼ଉଥିଲେ ଏମାନେ। ଆଉ ଏମାନଙ୍କୁ ଶିଖାଇ ଦେଲି ଯେ ଗୋଟେ ହାତରେ ବାଡ଼େଇଲେ ହବନି, ଦୁଇ ହାତରେ ମିଶି ବାଡ଼େଇଲେ ହବ। ବଢ଼ିଆ କହୁଥିଲ ଝିଅ, ଡକରିଅ, ଆମର ଆଶୀର୍ବାଦ ଅଛି ତୋର ସହିତ। ଦେଖିଲୁ କି କେନ୍ତି ମୁଣ୍ଡିଆ ମାରିଥିଲେ ମତେ, ଏରିଆର ସରପଞ୍ଚ ମୁଇଁ। ହାଁ? ଆମେ ତ ବନେଇଲେ ତୋ ସରପଞ୍ଚ। କାଇଟା? ଆମେ ଭୋଟ ଦେଲା ତ ତୁଇ ସରପଞ୍ଚ ହେଲିସ୍। ତୋର ଗୋଟେ ଭୋଟ ଲାଗି ମୁଇଁ ସରପଞ୍ଚ ହେଲି ଅଛି କି ବେ? ମୋର୍ କାଜେ ଆଇବସ୍ କି ନାଇଁ କହନି? ମକେ ତୁଇ ନା ଜାନଲାର ମୁଇଁ କେନ୍ତାଟା ଆଏ। 2 ବର୍ଷ ବଡିଗାର୍ଡ ଆର୍ 3 ବର୍ଷ କରାଟେ ମାର ଶିଖିଲି ଅଛି, ତେବର ଲାଗି ମକେ ପ୍ରାଇଜ ମିଲଲା ଅଛି। ହେଲେ ତୁଇ ମୋର୍ କାଜେ ଫିଟ୍ ଆছিস, ତୋକେ ମକେ ମସ୍ତ ମାନସି। କାଇ କହିଲିସ୍ ବେ? ମକେ ବିବାହ ହେବିସ୍ କି କାଇ ବୋଲିସ୍ ନି କହ। କାଇଟା? ଓଏ, ଆର୍ ଯଦି ତୁଇ ନାଇଁ ବୋଲୁସ୍ ବୋଲେ ଘରେ ଯାଉ ଯାଉ ତୋକେ ଚିନ୍ତା ପଡ଼ି ଯାଇସି। ପଛେ ତୁଇ ମକେ ଏତା ଏତା ରେବୁସ୍। ସେତ୍କି ବେଲେ ପରେ ତୋକେ ଯେନ୍ତି କରି ମୋର୍ ନମ୍ବର ବାର ପଡ଼ସି। ଆରି ପଛେ ତୋକେ ଆଠ ଟୁ ଆଠ ଲଭ୍ ଯାଇସି, ଆର୍ ତୁଇ ଟେନସନ୍ ଲେକେ ବାରି ଆଇବୁସ୍ ଆରି। ଆଇ ମୋର୍ ହିରୋ କନ୍ତି ଉଠିଗଲା, କେନ୍ତା ହେଲା, କାଇଟା ନାଇଁ ବୋଲି ବୋଲି ଚିନ୍ତା କରି କରି ଆମର୍ ତି ଆଇବୁସ୍ ଆରି, ଜଡ଼ା ଆବରାନି କବାଟ ଖୋଲି, ଏ ମୋର୍ ଧନ କେନ୍ତା ହେଲା, କେନ୍ତା ନାଇଁ ବୋଲିକରି ପଚାରବୁସ୍ ଆରି, ମକେ ଚୁମ୍ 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 କରିଦେବୁସ୍ ଆରି, ପଛେ ତେର୍ ଲେଫ୍ଟି ଦେବୁ। ଏନ୍ତା କେବେ ମିଶା ନାଇଁ, ଆରାମ ସେ ସମ୍ମାନ କାତା ଦେଖ ମୋର୍ ଲାଗି। ଯେତ୍କି ଡାବୁ ଲାଗୋ, ମୁଇଁ ତୋକେ ଆଉ ବିବାହ ହେବି। ଯା ରେ ବସ ବୁଢ଼ା। ଏ ଶୁଣ ଡାର୍ଲିଂ, thank you.